ລຸງພອນບໍ່ຍອມໃຫ້ວ່າງເລີຍພີ່ນ້ອງ. ໂອ້ ຂຽດກະເຕັ້ນອອກ. ເຂົ້າໂພດລາວມັນອອກບໍ່ອັນທຸກເມັດຄືວ່າພີ່ນ້ອງເອີຍ. ປູກໜ້ອຍດຽວ ໜ້ອຍດຽວ ມັນຫ່າງເນາະ. ລຸງພອນກໍເລີຍເລາະເສີມເລາະເຕີມພີ່ນ້ອງ. ສະບາຍດີລອບສວຍເດີພີ່ນ້ອງຈ້າ. ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງຫວຍຄືເກົ່າຄືເດີມ. ເດ້ ມັນອອກຢູ່ບໍ່ແມ່ນບໍ່ ອັນນີ້ຫຍັງ? ດຽວໄປເສີມໃສ່ໄດ້. ສະບາຍດີພີ່ນ້ອງ. ເອົາແບບວ່າຊິບໍ່ໃຫ້ມີບ່ອນວ່າງເລີຍເນາະ. ພໍ່ໃຫຍ່ພອນລາວເຮັດ ເສຍດາຍນ້ຳຫົດລາວວ່າ. ໝ່ອງໃດບໍ່ອອກ ຢອດໃສ່ໃໝ່ຈ້າ. ລຸງພອນເຮັດຈ້າ. ເອີຍ ລົມໜາວມາອີກແລ້ວ. ເມື່ອວານອີກແບບໜຶ່ງ ມື້ນີ້ອີກແບບໜຶ່ງແລ້ວເດ້ພີ່ນ້ອງ. ສະພາບດິນຟ້າອາກາດ. ເອົາໄວ້ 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 ເອົາໄວ້ລັອດຕໍ່ໄປ ຖ້າມັນເປັນໄປໄດ້ກໍໄດ້. ໄປ ໄປ ຊິປູກບັກຖົ່ວດິນກັບພ້າວປູກ ກໍເມືອສົ່ງສະການ. ຊິເມືອພຸ້ນແຫຼະກ່ອນ. ອ້າວ ແລງພຸ້ນແຫຼະ. ມັນຈັກໂມງແລ້ວນີ້ນະ? ໂອ້ຍ ໝູ່ເມືອເບິດແລ້ວ. ເອີ ໝູ່ເມືອເບິດແລ້ວ ເພື່ອອາບນ້ຳອາບໃນ ປ່ຽນເສື້ອຜ້າເນາະ. ເມືອສະການກ່ອນແຫຼະ. ມີຄົນໃນໝູ່ບ້ານເສຍຊີວິດພີ່ນ້ອງ. ຄົນໃນໝູ່ບ້ານ ແຕ່ວ່າເປັນບ້ານໃນພຸ້ນແຫຼະຈ້ະ ບໍ່ແມ່ນກຸ່ມບ້ານປ້າບົວດອກ ແຕ່ວ່າກໍ ອັນນີ້ຈົນອອກງອກເລີຍນະ ແມ່ນແລ້ວ. ແຕ່ວ່າເປັນໝູ່ບ້ານດຽວກັນຫັ້ນເດ້ພີ່ນ້ອງ ຂຶ້ນບ້ານດຽວກັນ ກະເປັນເຄືອຍາດກັນແດ່ຈັກໜ້ອຍຢູ່ຫັ້ນລະ ຫ່າງໆຫັ້ນແຫຼະພີ່ນ້ອງ ແຕ່ກໍໄປຈ້າ. ຊ່ວຍການຊ່ວຍງານກັນ ເພິ່ນຊິເອົາລົງປ່າມື້ນີ້ ໃສ່ສາມເມັດເອົາ. ອັນນີ້ຍັງບໍ່ອອກອັນນີ້ເນາະ. ບໍ່ອອກ. ໃສ່ອັນນັ້ນໄວ້ໂລດແຫຼະເຮີ້ຍ ເຮົາປູກເປັນກໍເປັນກໍໄປຄືດຳນາເດ ດຽວວ່າ. ເອີ ຜູ້ໜຶ່ງສັກລຸງ ຜູ້ໜຶ່ງຢອດ ບໍ່ແມ່ນຕິ? ໃສ່ໄມ້ແຫຼມ ສັກຈຶບໆໆໆໄປ ແລ້ວກໍຜູ້ໜຶ່ງກໍຢອດ ຢອດ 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 ຢອດໄປ. ຮະ? ເອົາ ເກນເອົານ້ອງບິກນ້ອງບອຍລົງມາຊ່ອຍກັນປູກຕອນບ່າຍ ອັນນັ້ນນະ. ໃສ່ສາມໄມ້ ສາມໄມ້. ໃສ່ບໍ່ລອງເນາະ. ລຽບຮ້ອຍບໍ່ ໝ່ອງຊິປູກນະ? ເອີ ນັ້ນແຫຼະ ຜູ້ໜຶ່ງສັກລຸງ ຜູ້ໜຶ່ງຢອດ. ຄາດແລ້ວລຽບຮ້ອຍ. ເອີ ຄາດແນວນີ້ລະດີແລ້ວ. ລອງກາງໂລດ. ແມ່ນແຫຼະ ລອງກາງ ອັນນີ້ ແຄ່ມັນຈະສະດຸດ. ສັກຈຸບໆໆໆ ແລ້ວກໍຢອດຈອກໆໆໆ ຖົມປັບ ຖົມປັບ ຖົມປັບ. ແຕ່ມັນເຫຼືອທີ່ມັນກຣີດຮ່ອງໃໝ່ເລີຍ. ປູກໝາກກະໂພດເລີຍ. ໂອເຄເລີຍ. ພໍບໍ່ນ້ຳນີ້ ຄືບໍ່ເອົາລົງຊະ? ພໍແລ້ວ. ຕະກີ້ວ່າປ້າບົວວ່າ ຄັນແມ່ນລຸງພອນບໍ່ໄດ້ໄປໃສ ຊິໃຫ້ໄປຊື້ອັນຜັກບຸ້ງອັນແກ້ວນຳເຂົາ ທີ່ມັນເປັນເຄືອໃຫຍ່ແລ້ວນະ ມາເໜັບໆໆໃສ່ອັນໝົງເຂົ້າ ນັ້ນແຫຼະ ວ່າຊິໃຫ້ໄປຫັ້ນແລ້ວ ມາເໜັບໆໃສ່ໝົງເຂົ້າບໍ່ອອກນະພີ່ນ້ອງ ແລ້ວມັນຈັ່ງຊິໄດ້ເອົາລູກປາມາລົງຊະທີ ຊັ້ນລະມັນບໍ່ໄດ້ເອົາລົງຈັກເທື່ອລະ ລູກປານີ້ມັນຍືດເຍື້ອໄປຢູ່ແນວນີ້ ເສຍເວລົມເວລາ ມັນກະເນາະ ຈັກໜ້ອຍກະຊິເບິດລະດູການຊະແຫຼະເນາະ ພີ່ນ້ອງເນາະ. ລົມມາອີກແລ້ວພີ່ນ້ອງເອີຍ. ເບິ່ງແດ່ ມື້ວານນີ້ຮ້ອນ ຮ້ອນ ບັດມື້ນີ້ເພາະວ່າລົມໜາວອູກໆມາອີກແຫຼະ. ແລ້ວແຫຼະສາມນະ ແລ້ວແລ້ວ ແຕ່ງກະສາບແລ້ວແລ້ວ. ໂອ້ ແຕ່ງນະ ມາແຕ່ໃສມາສາມນະ? ແຕ່ງກະປຸ້ນ. ເອົາຫຍັງນີ້ນະ? ແຕ່ງກະປຸ້ນ ເຮັດໄປທົ່ວທີບທົ່ວແດນ. ໂອ້ຍ ມັນບໍ່ຫຼາຍ ຄຸມແຕ່ຖົງດຽວເດີ ແຊບກວ່າ ແລ້ວກໍອອກຫຼາຍຢູ່. ແຕງຍີ່ປຸ່ນທີ່ອັນ FC ຝາກມາໃຫ້ນະ. ເອີ ປູກແລ້ວ ລອງ ກະຊິເຮັດແຖວນີ້ແຫຼະ ຄັນມັນບໍ່ ປູກຈັກຮ່ອງສອງຮ່ອງເບິ່ງກ່ອນ. ປ້າບົວກໍໄປເລາະບ້ານມາຫາຖາມໝູ່ຖາມພວກວ່າໃຜໄປໃຜຢູ່ໃຜເມືອ ໄປສົ່ງສະການອັນຜູ້ເສຍຊີວິດຫັ້ນແຫຼະພີ່ນ້ອງ. ແຕ່ກຳລັງກັບມາ ລຸງພອນກໍເຮັດຮຽບຮ້ອຍ. ເຂົ້າກໍອອກເພາະເຂົ້າ. ໂອ້ຍ ເຂົ້າອັນນັ້ນເລີຍ ຫາມາ ເຂົ້າກໍອອກເພາະເຂົ້າ. ປ້າບົວກໍຊິໄດ້ເຜົາສວນຖ້າລຸງພອນແຫຼະພີ່ນ້ອງເອີຍ. ໄລ່ຂຶ້ນແມ່ໄກ່ນະ. ຟັງແດ່ສຽງລົມພີ່ນ້ອງ. ຕື່ນມາຕອນເຊົ້າຍັງສະຫງັດຢູ່ໃດ໋ ບໍ່ໄດ້ມີລົມໃດ໋. ເພິ່ງມາຫວ່າງສວຍໆນີ້ ລົມນະ ເພິ່ງມາເຖິງຄືຊິແມ່ນພາຍຸໜາວມາໃໝ່ອີກລອບ. ແຄມປ້າບົວກໍໄດ້ ລົມອູກໆເນາະ. ໂອ້ຍ ໄກ່ບໍ່ເຖິງຕິ ໃນຖົ່ວດິນເຈົ້ານະ. ຜ່ານຫາງມົດແດງພີ່ນ້ອງ. ໂອ້ໂຫ ມັນກັດຄໍປ້າບົວ. ລົມໜາວກັນຕິເນາະ. ເຜົາສວນຖ້າລຸງພອນ ໃຫ້ລຸງພອນໄປນີ້ລະ. ສວນກະເລາະແຊະຊ່ອງລົງໄປ ຍັງບໍ່ທັນໄດ້ເຫັນຄວາມຂຽວຊະອຸ່ມຫຍັງເລີຍພີ່ນ້ອງເອີຍ. ແລ້ວ ທິດສອງທິດພຸ້ນແຫຼະເບາະ. ແຕ່ເພິ່ນຂຶ້ນມາຂຽວຊະອຸ່ມນີ້ ເຮົາຢູ່ມຸມນີ້ ເຮົາກໍຊິເຫັນຄວາມສວຍງາມຂອງເພິ່ນແລ້ວນີ້. ອີກຈັກມື້ອື່ນມື້ຮືຊິຢອດຮໍໂມນເດ້ນີ້ ຢອດຮໍໂມນຂອງພວກມັນ. ເອົາເຊື່ອງຕາໄກ່ແດ່ໃນຖົ່ວດິນຊ້ຳ ມັນຊິມາຫ້ອຍໄວ້ໃຫ້ມັນເຫັນ ມັນເຕັ້ນປົກໃສ່ບາດດຽວໄຫຼອ້າໂລດນະ ເຖົ້າ. ໂອ້ຍ ໜາວເດ້ພີ່ນ້ອງເອີຍ. ໃຜສອນຢູ່ທົ່ງພຸ້ນນະ ວຳໆ ຢູ່ໜອງພຸ້ນນະ ໜອງອັນລະລອຍພຸ້ນແຫຼະ ໜອງນ້າສາວ. ບ່ອນອັນບ່າວບົວກັບເຈ້ຈຽບໄປສອນນະ ມີຄົນສອນ. ກູ້ມາໄວ້ຊະສານນະເຮີ້ຍ ມັດມາໄວ້ຊະ ມັນຊິຂາດໄດ໋ເຮີ້ຍ ສານທ່ອນນີ້ມັນຍັງດີໄດ໋ບາດນີ້ນະ. ວ່າຊິມ້ຽນມື້ໃດ ມື້ວານກໍໄປທັງວັນ ກູ້ມັດໄວ້ຈັບດີ ເອົາມາໄວ້ຢູ່ເຮືອນເຮົາກໍໄດ້ ບາດເທື່ອມັນເຢັນໆແຮງໆ ເຮົາປູກິນເຂົ້າກໍໄດ້. ກູ້ໃຫ້ມັນນ້ອຍໆ. ເຢັນໜາວ ມັນຊິໜາວໄປອີກຈັກມື້ລະບາດນີ້ພີ່ນ້ອງ. ມ້ຽນໄວ້ ມ້ຽນໄວ້. ຊຸມຄວັນລົງບຸນບ້ານກໍຍັງຕຶບໆໆຢູ່ເດ້ພີ່ນ້ອງເອີຍ ຍັງບໍ່ທັນໄດ້ເລີກລາກໍມີ. ໄກ່ນຸ່ມ ຂ້ອຍຢາກເອົາເຄືອມັນແກ້ວປູກຈັກຮ່ອງສອງຮ່ອງນະ. ແລ້ວແຕ່ ປູກໄວ້ເພື່ອ ປູກໄວ້ຄວັດກິນ ປູກແລ້ວແຫຼະ ມັນເຫຼືອງມັນມ່ວງນະ. ນີ້ ຊ່ຳຍອດມັນຍັງຊື່ນນີ້ ກີດໄວ້ຢູ່ໃນຫັ້ນນະ. ປູກໄປນຳ ປູກສຳພັນແລ້ວ ແລ້ວກໍໝາກພິກກໍຈະພໍແລ້ວ ຈົບແລ້ວພີ່ນ້ອງ. ໄປແລ້ວໄດ໋ ໄປຫາປ່ຽນເສື້ອຜ້າໄປໂລດ ພີ່ນ້ອງເດີ. ສົມພອນໄປປ່າ ລະ ໄປກ່ອນພີ່ນ້ອງ. ປ້າບົວຊິນັ່ງເຝົ້າສວນຖ້າຢູ່ນີ້ລະບັດນີ້ ປ້າບົວເຝົ້າສວນ ເປັນໝູ່ປ້າບົວນີ້ເດີພີ່ນ້ອງ. ຊິນອນເວັນເຝົ້າສວນແລ້ວ ຢູ່ຜູ້ດຽວເນາະພີ່ນ້ອງ. ຊິໃຫ້ເຮັດອີ່ຫຍັງລະ? ບໍ່ປ່ອຍນ້ຳລົງໃສ່ໄຮ່ນາໄວ້ບໍ່? ໄປໂລດ ເຈົ້າຊິຫາເຮັດເອງ. ເນາະ ມາທັກທາຍພີ່ທັກທາຍນ້ອງ ພໍຫາຍຄິດຮອດນີ້ລະຈ້າພີ່ນ້ອງ. ບໍ່ມີຫຍັງເຮັດ ບໍ່ມີກິດຈະກຳຫຍັງດອກມື້ນີ້ ຖືໂອກາດພັກຜ່ອນຈ້າ. ຊິໄປໃສມາໃສ ເຈ້ຈຽບກໍຈັກທັນມາແຕ່ບ້ານປ້າສີ ເຈ້ສີຈັກບໍ່ ປ້າບົວກໍບໍ່ໄດ້ເຂົ້າໄປເບິ່ງໃນເຮືອນ. ຕອນແລກວ່າຊິຊວນເພິ່ນໄປຫາຂວດຂຽດອີກ ຄືຊິບໍ່ໄປແລ້ວລະ ຄື ໂອ້ ລົມແບບນີ້ມັນຊິເປັນຕາຢູ່ບໍ່ ຢູ່ນຳຮົ່ມໄມ້ນີ້ເນາະພີ່ນ້ອງ ລົມແຮງກະດອກ. ມາຟັງສຽງລົມນຳກັນພີ່ນ້ອງ ມາຟັງສຽງລົມເປັນເພື່ອນປ້າບົວເຝົ້າສວນນຳກັນເດີພີ່ນ້ອງເດີ. ໂອ້ຍ ອາກາດປ່ຽນແປງ ບຸດຮ້ອນບຸດໜາວ ຄົນກໍເປັນໄຂ້ແນວນີ້ແຫຼະເນາະພີ່ນ້ອງ ມັນຊິປັບສະພາບອາກາດ ປັບອຸນຫະພູມໃນຮ່າງກາຍມັນບໍ່ທັນເດ້. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ກັນຄລິບໜ້າຈ້າ ອັບເດດສະພາບດິນຟ້າອາກາດໃຫ້ເບິ່ງພີ່ນ້ອງ ບໍ່ມີອີ່ຫຍັງຫຼາຍ ລົມໜາວວືນໆໆມາອີກແລ້ວເນາະ. ໄປລະຈ້າ ພົບພໍ້ປ້າບົວຄລິບໜ້າຈ້າພີ່ນ້ອງ. ຂອບຄຸນ ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມເດີພີ່ນ້ອງເດີ. ຂອບຄຸນທີ່ບໍ່ຂ້າມໂຄສະນາປ້າບົວ ຂອບຄຸນຫຼາຍໆພີ່ນ້ອງ. ໄປລະຈ້າ ສະບາຍດີ.